ମୁଇଁ ତ ରସ ମାଲତୀ, ମୁଇଁ ଡାଲିମ କଷି ଗୋ, ମୋ ନାଦୁତି, ମୋ ନାଦୁତି, ମୁଇଁ ରସ ମାଲତୀ। ଆର୍ ଦେଖ ପିନ୍ଧନିଆ। ହେଲେ ଶରଣେ ବାସୁଆ। ନା ପରେ ଧୋତି ପରେ। ମାମୁ ଗୋ। ହଁ। ମୋ ନାଦୁତି, ମୋ ନାଦୁତି, ମୁଇଁ ତ ରସ ମାଲତୀ, ମୁଇଁ ଡାଲିମ କଷି, ମୋ ନାଦୁତି, ମୋ ନାଦୁତି, ମୁଇଁ ରସ ମାଲତୀ। ମାମୁ ଗୋ, କେନ୍ ଗ୍ରାମରେ ଜନ୍ମ ହେଇଥିଲ ବଛ? ମାମୁ ଗୋ, ମନ ଦେଇକି ଶୁଣୁଥିବ ମାମୁ। ମାମୁ ଗୋ, ଆଗ ହିଙ୍ଗୁଳା ଗ୍ରାମରେ ଜନ୍ମ, ପିତା ତୁମର ଘଏତାର ନାଁ କହବ ବୋଲଛ। ହେରେ ମାମୁ ଗୋ। କାଁ ବୋଇଲୁ? ମୁଇଁ କେନ୍ ଗ୍ରାମରେ ଜନ୍ମ ହେଇଥିଲି? କାଁ ବୋଇଲୁ? ହିଙ୍ଗୁଳା ଗ୍ରାମରେ ଜନ୍ମ ହେଇଥିଲି। କାଁ ବୋଇଲୁ? ଶୁଣୁଥା, କହେମି ଯେ ହିଙ୍ଗୁଳା ଗ୍ରାମରେ ଜନ୍ମ ହେଇଥିଲି। ମୋର୍ ପିତା ହଉଛେ ବିଶ୍ୱସେନ, ମୋର୍ ମା ନାଁ ହଉଛେ ଶାରଦା। ମାମୁ ଗୋ, ଆର୍ ତୁମର ଘଏତାର ନାଁ କହବ ବୋଲଛ। ମାମୁ ଗୋ, ଏ ପିଲା, ହେଲେ ମୋର୍ ପତିର ନାଁ କହେମି ନା କାଁ? ହେଲେ ମୋର୍ ଯୁଡ଼େ ଘଏତା ଗୋ ମାମୁ। ଦୁଇଟା ଘଏତା? ହଁ ଗୋ ମାମୁ। ବାବୁ ମା। ଆମର୍ ବାପୁର ବାପା ଗୁଟେ, ଆର୍ ଫୋନ୍ ଥିନ୍ କଥାବାର୍ତ୍ତା କରସି ଗୁଟେ। ଧନ୍ୟ ତୋର ଜୀବନ ରେ ମା। ମାମୁ ଗୋ, ଯେତେବେଳେ ମୋର୍ ମୁନଷ ଘରୁ ବାହାରିକି ପଳେଇ ଯାଏସି, ସେତେବେଳେ ମୋବାଇଲ ବାହାର କରସି କେ ଖୁବ୍ କଲ୍ କରସି। ଯେ ପକେଟ ରଖିଛୁ ଭାଇ? ହଏ ଗୋ ମାମୁ। ପକେଟରେ ରଖିଛୁ। ଏ ମାମୁ, ମାମୁ ଗୋ, ଆଗ ପତି ମୋର ଅଟେ ଭୈରବ। ଆଜିକାଲି ମାଝି ମାନେ ନିଜର ଘଏତାକେ ଡରି ମରସନ୍। ମୁଇଁ ଡରନେ ବାଲି ମାଝି ନାଇଁ ସେ। ମାମୁ ଗୋ, ଏ ପିଲା, କେନ୍ତା କରସି ଜାନିଛୁ? ଆଜିକାଲି ମାଝି ମାନେ ଡରି ମରସନ୍, ମୁଇଁ ଡରେ ନାଇଁ ମୋର୍ ଘଏତାକେ। ହେଲେ କାହାର ସାଙ୍ଗେ ଭାବ ରଖିଛେ ଜାନିଛୁ? ଶୁଣୁଥା, ମୁଇଁ କାହାର ସାଙ୍ଗେ ଭାବ ରଖିଛେ ଯେ। ଆଗ ପତି ମୋର ଅଟେ ଭୈରବ। ଇ ମଲିକୁଦର ମାଝି ମାନେ ମୋର୍ ସରି ହେବେ? ନାଇଁ ହୋ, ନାଇଁ ହୋ। କିଏ ହେଲେ କହେବା 80 ବର୍ଷ ହେଲାନ ବୋଲେ? ନାଇଁ, ନାଇଁ, ନାଇଁ। ମାମୁ ଗୋ, ହଁ। ଆଜିକାଲିର ମାଝି ମାନେ, ହଁ, ସୁନ୍ଦରୀ ହେବାର ଲାଗି, ହଁ, ଗୋଲ୍ ସାବୁନ ମାଖୁଛନ୍, ନସ୍କାର ମାଖୁଛନ୍, ଫେସିଂ ପ୍ଲସ୍ ମାଖୁଛନ୍, କସମେଟ ମାଖୁଛନ୍। ଆମର ବୟସରେ ନି ଥାଇ ମା। ଏ ଆଗୋ, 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 ଦୁତି। ତମେ ସବୁଆଡୁ ସୁନ୍ଦରୀ ଦିଶୁଛ। ହଏ। ଯେ କାଁ କରବ, ତମର ନାକଟା ତ ଛଅ ପତର ନ ଗଲା। ଆଗା ମାମୁ ଗୋ, 80 ବର୍ଷ ଗଲା ନ ପୁରି, ମାଝି ହେବେ ନା ସରି, ମାଝି ହେବେ ନା। 80 ବର୍ଷ ଗଲା ନ ପୁରି, ଇ ଗାଁ ମାଝି ହେବେ କା ସରି, ଇ ଗାଁ ମାଝି ହେବେ କା ସରି। ଏଡ଼ି ସରି ହେଲେ ହେବା? ଏଡ଼ି ତ ଫଟା ଗୁଡ଼ି ରେ। 80 ବର୍ଷ ପୁରଲେ, ହଁ, ଚାଲି ନାଇଁ ପାର। ହଁ। ମୋର କାଠ ବୋଝ ବୋହି ପାର? ନାଇଁ। ମୋର ପାନି ଗଲା ଆନି ପାର? ନାଇଁ ପାରେ। ଆଜିକାଲି ଭାଷଣ ମାନେ, ହଁ, ଦିନେ ଖଟି ଆଲେ, ହଁ, ଆର୍ ଦିନକ, ହଁ, ମନୁଷକେ ହାତେ ରଖଲେ ଆଉ କାମ କରବାର କିଛି ନାଇଁ। ନାଇଁ, ହଁ। ଘରେ ଖାଇବେ ଆର୍ ଶୋଇବେ। ନାଇଁ। ମୋର ଲଗେ କାମ କର ଆର୍ ଚେହେରା ରଖ। ବାଃ, କେନ୍ କାମ। ଦେଖ। ପଢ଼ା ବି ଯାଇ ପାରସୁ ଭା। ଆର୍ କାଣା ସେ? କେନ୍ ନେବ? ମୋର ବୟସ କେମିତି ଅଛ? 80 ବର୍ଷ ଗଲା ନ ପୁରି, ଟିକେ ମାମୁ ଗୋ, ସମୟ କାହାକେ ଅପେକ୍ଷା ନାଇଁ କରେ ଗୋ ମାମୁ। ହେଲେ, କେନ୍